ପିଲାଟାକୁ ବାନ୍ଧିକି ଯୋଉ ହଇରାଣ କରୁଛ 6 ମାସ 6 ଦିନ କରିବନି। अरे इमिति माटी बसी कौन दूरी की धीरे तो बात आगे इमिति अहोरात्र समय रे अच्छा झियो पिलाटा को बांधी की जो हईराण करूछ केबे भलो हबनी आगे रे तू तो 6 मास 6 दिन गरिबनी। अच्छा तमरो मां पो बोली कांदिबो हां खरा बेलिया कोकेई उठिबो किछि भी फरक पड़िबो नाही गाड़ी टाप छिंडी पड़िबो हां बडरुगो हबो कुष्ठ हबो अकाल चरक पड़ी की मरिबो तू मरिबो मो मरिबी हां एमिति झियो पिला दाको को आगे तुमको टिके हेले रे दुख लागुनी की आगे राती अधरे झियो पिला को बांधी केंदी हईराण करू मरि जाऊ हैं 2 दिन यारा एता दुनिया के गिनोगे ठिकारा काली दिए मरी जीवा गया मरी जाऊ अति अपनार काली दिए अति अपनार बंधुरे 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 बंधु लज्जाराई राक्षसी लज्जाराई मुखे हसिचु मो समक्षे ओ समक्षरु केई तने बचाई परिबा नाही बुरी बुरी सो हेलो करे मो समक्षरु तू चली जा राक्षसी चली जा चली जा चली जा चली जा 2 दिन यारा एता दुनिया 2 दिन यारा एता दुनिया के गिनोगे ठिकारा काली दिए थीना अति अपनार काली दिए अपनार हेला दी सात पर बंधुरे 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 खंडे मरी गला वो समक्षर कई तने बचाई परिबे नाही राक्षसी मरी मरी सो एनु करी मो समक्षर तू चली जा चली जा चली जा
নিরমঙ্গা পক্ষী খোঁজে তা পুরোনা নীর ভাঙি গল বর্ষা তারা কেটে দাও তারা নিরমঙ্গা পক্ষী খোঁজে তা পুরোনা নীর ভাঙি গল বর্ষা তারা কেটে দাও তারা ভাঙা মন নেই বারো চালিবু রে ভাঙা মন নেই বারো চালিবু রে হাতীକୁ କରି ପଥର ବନ୍ଧୁରେ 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 বন্ধু রাক্ষসী আরে কেউ দেখা তোমার কুমারী কি নাম তোমারি লজ্জা লাগুনা হিত সরি যাব সমক্ষরু রোজে তোমারি মনে রাক্ষসী সরি যাও সরি যাও রাক্ষসী ତମକୁ ଧର୍ମ ସହିବନି ଆଜ୍ଞା ତମେ ଆଉ ବେଶୀ ଦିନ ଏ ପୃଥିବୀରେ ରହିବନି ତମକୁ ଭାରି ଲାଗିଲା ପରା ଲାଗୁଛି ନହେଲେ ଏମିତି ଝିଅ ପିଲାମାନେ ଏମାନଙ୍କୁ କଣ କହନ୍ତି ଜାଣିଛ ଆଜ୍ଞା କଣ ଅବଳା ସେ ଯାହା ହେଉ ଅବଳା ଦୁର୍ବଳ ଏମାନଙ୍କର ବଳ ନାହିଁ ଏଣୁକରି ଏମାନେ ହେଲେ ଦୁର୍ବଳ ହେଲେ ଝିଅ ତମେ ଯାହା ଉସୁରୁ ନିଶ୍ୱାସ ପକେଇବ ସବୁ ଯାକ ପଡିବ ଝିଅ ସବୁ ଭଇଁକି ନବରେ ପୁଅ ଆଚ୍ଛା ଆମେ ଆଜ୍ଞାକୁ ସେତେ ବଡ ଦୋଷ ଦଉଛେ କିଛି ଲାଭ ନାହିଁ ଝିଅ ତମେ କରିବା କାମ ମଧ୍ୟ ଦେଖିବାକୁ ପଡିବ ଆମେ ଆସିଲାଠୁ ମୁଁ ତମକୁ ପଚାରିଲି ନା ଗାଁ କହିଦିଅ ମୋ କଥା ତମେ ଶୁଣିଲ ନାହିଁ ହେଲେ ତମେ କରିବା କାମଟା ଠିକ କିଲ ଝିଅ ଭଲ ନାହିଁ ତମେ ଯାହା କଲ ତମକୁ ଠିକ ଉପଯୁକ୍ତ ଦଣ୍ଡ ଦିଆ ହେଇଛି ତାଙ୍କୁ ଦୋଷ ଦେଇକି ଲାଭ କଣ ତମ ଭାଗ୍ୟରେ ଯାହା ଲେଖା ହେଇଥିଲା ତମେ ଭୋଗ କଲ ତମ ଭାଗ୍ୟରେ କଣ ଲେଖା ହେଇଥିଲା ଜାଣିଛ କଣ ରାଜବାଳୀ କର୍ମେ କି ଲେଖା ଥିଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ ହଟ ହଟ କହିବାକୁ ଦଇବ ଯା କଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ আরে জন্মা জন্মা আরে জন্মা জন্মা মৌসুমে ছিল রুচিরে মৌসুমে ছিল রুচিরে খেলিবু তাতে জন্মা আরে জন্মা জন্মা
বড়া কলা রে রাজবাড়ি কর্মে কি লেখা ছিল রে রাজবাড়ি কর্মে কি লেখা ছিল রে কাভুলরে পড়ি গলু কাহিকি ধাই আসিলু কাভুলরে পড়ি গলু কাহিকি ধাই আসিলু কাহা মোহ জাগি দেই ঘরু বাহার হইলু কাহা মোহ জাগি দেই ঘরু বাহার হইলু অথত সময়ে বন্ধন জাগিলু রে রাজবাড়ি কর্মে কি লেখা ছিল রে রাজবাড়ি কর্মে কি লেখা ছিল রে তুমি পড়েছি পিছনে কেমন অদরতে সময় রে বন্ধন জাগিলু রে রাজবাড়ি কর্মে কি লেখা ছিল রে রাজবাড়ি কর্মে কি লেখা ছিল রে কেতে বুঝাইলি তোতে বুঝিলু নাকি তো জিতে কেতে বুঝাইলি তোতে বুঝিলু নাকি তো যেতে পরিচয় দেবালু কেতে সরি কলা তোতে পরিচয় দেবালু এতে সরি কলা তোতে সরলি শত কেমিতি পরিবারে କଣ କହିଲୁ ମୂର୍ଖ ଅଭିଶାପ ଦଉଛୁ ମତେ ମୁଁ ଅଭିଶାପ ଦେଲି କି ଆଜ୍ଞା ମୁଁ ତ କହୁଛି ଏ ଯୋଉ ଝିଅ ପିଲାମାନଙ୍କୁ ବାନ୍ଧିକି ହଇରାଣ କରୁଛ ଏମାନଙ୍କର ଉସୁରୁ ନିଶ୍ୱାସ ତମ ଉପରେ ପଡିବ ମତେ ବି ନୁହଁ ପଡିବନି ହେ ଦରକ୍ଷକ ଏଇ ରାକ୍ଷସୀ ପ୍ରତି ଏତେ ଦୟା କର କାହିଁକିନା ମରିଯିବ ହେତ ମରିଯିବ ଆଜ୍ଞା ତୁ ତ ଚୋଟ ରାକ୍ଷସୀ ଆଚ୍ଛା ତାହେଲେ ଏଇ ସ୍ଥାନରେ ମୁଁ ଫିଙ୍ଗି ନେଇ ଚାଲିଯିବି ଚାଲିଯାବ ସମଗ୍ର ଖାଲି ହାଣିଦେବି ଫିଙ୍ଗିଦେବି କାଟିଦେବି ଜାଣିନୁ ଏମିତି କେତେ ଜଣଙ୍କୁ ହାଣିଛି ଆମେ ଦେଖିନୁ କି ଦେଖିବୁ କଥାରେ ଅଛି ମାରି ପାରୁନି ପାଇପ ଆଗରେ ଟେମ୍ପର କରୁଛି ମାଇପ ଆଗରେ ଘରେ ମାଇପକୁ ଇଏ ଡରେଇବାର ଜାଣିଛି ମାଇ ପିଲା ଦେଖିଲେ ଇଏ ଡରେଇବ ଅଣ୍ଡରା ପିଲା ଦେଖିଲେ ଘରେ କଞ୍ଚି ପକେଇ ରହିବା ଲୋକ ଆଉ ଝିଅ ପିଲାମାନଙ୍କୁ ସେତେବେଳୁ ମାରିଦେବି ହାଣ୍ଡି ଏ କରି ତ ବନ୍ଧା ହେଇଛନ୍ତି କୁଆଡେ ପଳେଇବେ କି ବନ୍ଧା ହେଇଛି ହାତ ଗୋଡ ତାପରେ ଆଉଥରେ ମାରିବି ପିଟିବି ବୋଇଲେ ହବ ତମର ବୁଦ୍ଧି କିଛି ଭଲ ନାହିଁ ତାଙ୍କୁ ଦୋଷ ଦେଇକି ଲାଭ କଣ ଝିଅ ଆଉ ଗୋଟେ କଥା କଣ ଜାଣିଛ କାଲି କହିଥିଲି ଯାହା ମନ ପାସରିଲୁ ତାହା କାଲି କହିଥିଲି ଯାହା ମନ ସରିଲୁ ତାହା ପାଠ ପଛେ ଗୋଡାଇଲୁ ଶେଷରେ ଭୋଗିଲୁ ଏହା ପାଠ ପଛେ ଗୋଡାଇଲୁ ଶେଷରେ ଭୋଗିଲୁ ଏହା କଣ ଲାଭ ହେଲା ଏଇଟା ସୁନ୍ଦରିଆଟା ବୋଲି ଚିକଣ ଦୋଷୀ ବୋଲି ଆ ପଛରେ ଗୋଡଉଥିଲୁ ହେଲେ ଇଏ କଣ ତମକୁ ସମ୍ମାନ କଲା କିଲ ଝିଅ ନା ବାନ୍ଧିକିରି ଗୋଡେଇ ଦେଲା ପାଠ ପଛେ ଗୋଡାଇଲୁ ଶେଷରେ ଭୋଗିଲୁ ଏହା ବିବଛ ଛୋଟ କାଣିରେ ଦେଖିଲା ଚିଲାରେ ରାଜବାଳୀ କର୍ମେ କି ଲେଖା ଥିଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ ଜଣୀର କିଏ ଭରସା ଯଦି ଭାଙ୍ଗିବ ବସା ଜଣେଇର କିଏ ଭରସା রাজবাড়ি করবে রাজবাড়ি করবে
দারুণ প্রিয় গলা কেড়ে তুমি চার দারুণ প্রিয় গলা কেড়ে তুমি চার ভাই ভাউজ তো কইলে কেড়ে নিষ্ঠুর ভাই ভাউজ তো কইলে কেড়ে নিষ্ঠুর বুড়া বড় দিয়ে গেলে ছোটা বড় দিয়ে গেলে পেটা বড় দিয়ে গেলে কোনা বড় দিয়ে গেলে কোন আগে ঝিও ঝিও বেশি দিন রଖିবনি না কথারে ଅଛି ঝিও বেশি দিন রଖିবনি হ্যাঁ যদি রଖିব এମିତି ଆଜ୍ଞା ନା ଗା ପକେଇବ হ্যাঁ ରାତି ଅଧରେ ଘୋଇ ତାକୁ ଝିଅକୁ ବୁଲିବ ବୁଲିବ ଆଇକିରି ଏମିତି ବନ୍ଧା ହବ ଏତେ ଝିଅ ବେଶୀ ଦିନ ରଖିବନି ଝିଅ ମଧ୍ୟ ବେଶୀ ଦିନ ରଖିଲେ ଗନ୍ଧି ଯିବ ହଁ ସେମିତି ୟାଙ୍କ ବାପା ମାର ଯଦି ପବନ ଖେଟୁ ନଥିଲା ହଁ ତାହେଲେ କୋଉଟେ ବୁଢାଟି ଦେଖି ଦେଇଥାନ୍ତେ ହଁ କଳଙ୍କ ଯାଇଥାନ୍ତା ବୁଢା ଦେଲେ ହେଲେ ହବ କଣ ଆଜ୍ଞା କଣ ହେଇଠୁ ତ ବୁଢା ବଳଟିଏ କଲେ କି ପାଙ୍ଗିନ ଦେଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ ରାଜବାଳୀ କର୍ମେ କି ଲେଖା ଥିଲା ରେ ଆଜ୍ଞା ଏମିତି ପିଲାମାନଙ୍କୁ ରାତି ଅନ୍ଧାରେ ବାନ୍ଧିକି ହଇରାଣ କରୁଛ ହଁ ସମୟ ଆସିବ ଇଏ ଯେମିତି କାନ୍ଦୁଛି ତମେ ହେଲେ ସେମିତି କାନ୍ଦିବ ଆଜ୍ଞା କାନ୍ଦିବ ତମର ଦିନ ସରିବନି ହଁ ଇଏ ଝିଅ ପିଲାଟା କାହା କହିଲେ ଆଶ୍ରା କରିଦବ ହଁ ହେଇଠୁ ତ ତମେ କାନ୍ଦିଲେ ତମର ଲୁହ ପୁଛିବ ବୋଲି କିଏ ନଥିବ କିଏ ନଥିବ ଆଉ ଏମିତି ଝିଅ ପିଲାମାନେ ଦୁର୍ବଳ ବୋଲିକି ଏମାନଙ୍କୁ ମାରି ପିଟିକିରି ଯୋଉ ହଇରାଣ କରିଛ ହଁ ଉସୁରୁ ନିଶ୍ୱାସ ଆଗା ପଡିବ ହେଇ! ତମେ ହେଲେ ଧୂଳି ଆଞ୍ଜୁଳି ଧରିକି ଉପରକୁ ଫୋଡୁ ଦିଏଲ ଝିଅ କିଛି ଫରକ ପଡିବ ନାହିଁ ତଳର ବସୁଧା ଉପର ଧର୍ମ ଥିଲା ଆଜ୍ଞା ମାଇକିନା ଲୋକମାନେ କହୁଛନ୍ତି କିଛି ନୁହଁ ତତେ ସେ ଧର୍ମ ଆକା ବୁଝିବ ବୁଝିଲୁ କେବେ ଭଲ ହବ ତୁ ବଞ୍ଚି ରହିବୁ ଆଜ୍ଞା ବଡ ଦଳରୁ ଚୂର୍ଣ୍ଣ ମାରିବୁ ଶୁଣ ମୁଁ କହିବା କଥା ଶୁଣ ତମେ ଖାଲି ରାଗିଗଲେ କଣ ହବ ଦଇବର ବଳ ଦଇବର ମାଡରେ ଶବ୍ଦ ନଥିବ ଆଜ୍ଞା ଯୋଉ ମାଡ ବାଜିବ ଦଇବର ମାଡରେ ଶବ୍ଦ ଅଛି କି? ନା ତୁ ତ ତମେ ଏବେ ଗୋଟେ ଧକ୍କାଟି ମାରିଦେଲ ମୁଁ ଚାରି ପଣ୍ଡ କୁଞ୍ଚି ପଡିବ କିନ୍ତୁ ଦଇବ ଯୋଉ ମାରିବ ତମେ ଲଇଥିବ ତା ଉପରେ ସେ ମାରୁଥିବ ଆଉ ସିଧା ସଳକ ହେଇକି ଠିଆ ହେଇପାରିବ ତାପରେ ଦେଖିବା ସେତେବେଳକୁ ବୋଲି ମୋର ଭାଗ୍ୟକୁ ଆଇଲା ବୋଲି ସେମିତି ଦିଆ ନାହିଁ ଇଏ ସବୁ ଉପର ବାଲା ଦେଖୁଛି ଆଜ୍ଞା ତାର ବିଚାର ସିଏ କରିବ ହଁ ମୋ ହାତରେ ଯେତିକି ମୁଁ ସେତିକି କରିବି ମୁଁ ହେଲି ଚାକର ବାକର ଲୋକ ନୌକର ଲୋକ ବେଶୀ କହିଲେ ମତେ ମାରି ପକେଇବ ସେ ହଁ ହଁ ମାଡକୁ ଭୟ ମହାଦେବ ଡରୁଥିବ ମୁଁ କାଣ୍ଡ ଗୋଟେ କାମ କର ଏବେ ବି ସମୟ ଅଛି ନାମଗ୍ରାମ ଯଦି କହିବ ଆଜ୍ଞାକୁ କହିବି ଖୋଲିଦେବ କହିବ ପଡୁ ପଡୁ ଦୂତ ବରା ନାରୀ ଜନ୍ମ ମରା ନାରୀ ହୋଇ ସଂସାରେ ଜନମ ହେବାର ଜନମ ହେବାର ତୁନି ପଡେ ଝିଅ ଉସୁରୁ ପଡିବ ଆଜ୍ଞା ଏ ଝିଅ ପିଲାମାନଙ୍କୁ ଯୋଉ ହଇରାଣ କିଛି କରୁଛି, ନୁହଁ ତମକୁ ଉସୁରୁ ପଡିବ ବଡ଼ ଘରେ ଜନ୍ମ ହେଲି କରମ ମୋହିତା ବିଦ୍ୟା ଧର୍ମୟରି ହୋଇଲି ବନ୍ଧନା ତୁନି ପଡେ ଝିଅ ହୋଇଲି ବନ୍ଧନା ଏଇଠୁ ଗଣ୍ଡି ଗଣ୍ଡି
के करिबा आना जाने खाची देही ହଉଛି पीरा बिधाना सुननी पड़े मैं पीरा बिधाना आगे मरी जीवा आगे उद्धार कर दो मरी जाऊ कौन दोष करी आगे एते चंचल अर्जुना नाचिले पते पड़ी भद्रा भैबतरे भेटिले मते भेटिले सते मने पड़ले କିଛି ଦୋଷ କରି ନାହିଁ ସମୟସାଥୀ କର ବିନା ଦୋଷରେ ବନ୍ଧନ ହୋଇଲେ ଧାର सुननी पड़े मैं ହୋଇଲେ ଧାର तुमे जाई जोता परा कोहे बहाना नाम जाप करिबी कोइले बहाना कोइले बहाना जति हर मोर मथनर मुक्त कले मोर नामर म कहि देबी तुच्छ बर कहि देबी आओ आगे पिला माने कोन कहउछन्ती बुझिली कौन कहूछु जदी आपण एमानकु बंधनरु खोली देबे ताहेले नामग्राम कहि देबे आगे सतरी हैं तू तो हैं जदि भी ସେମାନେ ନାମଗ୍ରାମ କହିଦେବେ अच्छा ତାହେଲେ ଅତି ଚଞ୍ଚଳ ବନ୍ଧନ ଖୋଲି ସେମାନଙ୍କର ନାମଗ୍ରାମ ବୁଝିବା ସହ खोल देबे ठीक है मोर काम कोन तमे खोलियो कहबो बांधियो कहबो एगो सब अरे बोए अरे मामू बोली डाकु जे ओथरे बड़ा बा बोलती पुओ बोले भणजा पुओ दिला के सम्मान बुझलु भणजा कुल नंदन बोली कहउछन्ती पुरा रे खोले जे इते कांदिलु लोछि प्रति हर एबे मन नामग्राम न कइले कंटा कर दब की कोन कहलु एबे नामग्राम न कइले कोन कर दब आजिकाली जुगरे सब करिवा जा धर्म केबे करियो एटा गुटे शिक्षा सळा कांदिलु बोली आई केते कष्ट रे तोर लुह संभाली पालिन बोली आज्ञा को कोइ खोलिली
ତୁ ମତେ ଭଲ ପୁରସ୍କାର ଦେଲୁ ଲୋ ଝିଅ କହୁଛି ଏବେ ନ କହିଲେ କଣ କରିବୁ ମୋର ଇଜ୍ଜତ ମାନ ମହତ ସବୁ ଗଲା କଣ କରିବୁ ଝିଅ ହଁ କଥାରେ ଅଛି ହଁ ଭଲ ଲୋକକୁ ଗୋଟିଏ ପଦ ହଁ ଖରାପ ଲୋକକୁ 100 ପଦ କହିଲେ ମଧ୍ୟ କିଛି ଯାଏ ଆସେ ଭଲ ଲୋକ ଯଦି ଗୋଟିଏ ପଦ ଗାଳି କରିଦେଇଥିବ ତାହେଲେ ସେଇଟା ପାପ ଲାଗେ ଖରାପ ଲୋକକୁ 100 ପଦ ଗାଳି କଲେ ମଧ୍ୟ କିଛି ଦୋଷ ନାହିଁ ତମକୁ 100 ଥର ବାନ୍ଧିଲେ ମଧ୍ୟ ଆଉ ଦୋଷ ନାହିଁ ନାଇଁ କହିଦି କହିବୁ ତ ତା ଶୀଘ୍ର ଜଲ୍ଦି କହ ପ୍ରତ୍ୟାର হ্যাঁ। কইছি শুনা কাই? এ বচন শুনি হ্যাঁ। চক্রবর্তী ভাণী আউ। এ বচন শুনি হ্যাঁ। চক্রবর্তী ভাণী হ্যাঁ। সোনা আলে তুতা মারা হ্যাঁ। নমস্ত জামা কৃষ্ণ নামা আউ। মোহিনী সজমা কৃষ্ণ নামা হ্যাঁ। আরতি দিয়ে দিগম্বরা ও সোনা আহে তুতা মারা হে দুটা সোনা আহে দিদিহা বসিহা কুমারী মণি ভদ্রানী বসিহা কুমারী মণি ভদ্রানী ও নারী না দেও নারী হ্যাঁ। এই চক্রানী রাজা কানদিনী আচ্ছা এই চক্রানী রাজা কানদিনী হ্যাঁ। आरती की बातें तुम्हारी ও सुना आहे धनुधारी हे हरी सुना आहे दीवारी प्रतिहरा হ্যাঁ ওই ছবে বেশি শৈব উৎসবে বেশনে শৈব নির্বিক্রিয়া শত্রুবিগ্রহে দুর্ভিক্ষে শত্রু বিগ্রহে রাজদ্বারে সংসনিস রাজদ্বারে শ্মশানে চ জ্যোতি জ্যোতি সবন্ত মহা জ্যোতিষ্ঠতি সবান্ধব प्रतिहरा হ্যাঁ বন্ধু বলি করে যাহাକୁ কহি আচ্ছা ସେ ଦେବ ଛୁଆ କାଳିଆ ସଇ হ্যাঁ হ্যাঁ ସଖାଇ ଥିବା ବିପଦି ଠାବେ বেশ ଦୁର୍ଭିକ୍ଷ କାଳେ ପୁଣି ସମ୍ଭାଳି ଦେବେ ଭଲ କଥା ସତ୍ୟଭଗତ ସମୟ ଯାଇ হ্যাঁ হ্যাঁ ସେତେବେଳେ ଯିବେ ସପକ୍ଷ ହୋଇ ପ୍ରତିହାର হ্যাঁ ସଂସାର କହିଲେ ମରଣ କାଳେ ପଚାରନ୍ତି ତାଙ୍କୁ ବାନ୍ଧବ ବୋଲେ ସଂସାର କହିଲେ ନାହିଁ ଶ୍ମଶାନ କହିଲେ ସଂସାର କହିଲେ ମରଣ କାଳେ ପଚାରନ୍ତି କାହାକୁ ବାନ୍ଧବ ବୋଲେ ପ୍ରତିହାର হ্যাঁ ଏଇ ଲେଖାରେ ଅଛି ନା ଆମର ବନ୍ଧୁ ମା শালা বন্ধু বলি কিন্তু কହୁଛି ଦେଖ ତମକୁ ଲଜ୍ଜା ନାହିଁ ତାକୁ ଶରମ କର ପ୍ରତିହାର ଝିଅ ବନ୍ଧୁ ଆସିଲେ କିଏ ଚା ପାଣି ଜଳଖିଆ ଯାଚୁଛି କେମିତି ବାନ୍ଧିକିରି ପିଟିଛି କିଲୋ ଝିଅ ପ୍ରଥମରେ ଦେଖିଲି ଦେଇକି ଝିଅ ହଁ ଆଚ୍ଛା ବନ୍ଧୁ କାହାକୁ କହନ୍ତି କାହାକୁ ବନ୍ଧୁକୁ କେମିତି ଚିହ୍ନିବ କେମିତି ଶୁଣିବ କୁହ ଶସ୍ୟକୁ ଦେଖି ଚିହ୍ନିବ ଭୂମିର ସାର ସାହସ ଦେଖି ଜାଣିବ ମନୁଷ୍ୟର ବଳ